ଯେନୁ ପାଞ୍ଚେ ବଛା, ଆରେ ଗମେ କ୍ଷୀରେ ଲୋଭେ ଗୋ, ସେହିପରି ଭାବ ମୋର। ଆଚ୍ଛା, ଆଚ୍ଛା। ବୁଝ ଧେନୁ ପାଞ୍ଚେ ବଛା, ଆରେ ଗମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ବାବୁ ମଠ, ଆଜି ଯାହା ଜାଣିଥିମା, ତାହା କର୍ମା। କୃଷ୍ଣଙ୍କ ଦଶ ଅବତାର ଟିକେ। ବାବୁରେ, ଆରେ ମୁଇଁ ତ ଭକତ ହିତେ, ମାୟା ଜଗତ ମୁଇଁ ହେଲି କେତେ ଅବତାର। କୃଷ୍ଣ ହେଲେ କେତେ ଅବତାର। ବୁଝ ଧେନୁ ପାଞ୍ଚେ ବଛା, ଗମେ କ୍ଷୀର ଲୋଭ ଗୋ, ସେହିପରି ଭାବ ମୋର। ଆର୍ କାଣା ହେଲା? ଏ ବାବୁ, ଆରେ ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି। କଚ୍ଛପେ ବହିବି ମେରୁ। ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ବାବୁରେ, କାଁ ହେଲା ଯେ ଦିନେ ଭଗବାନ ବରାହ ରୂପ ନେଲେ? ଆଚ୍ଛା, ଆଚ୍ଛା, କାଁ ହେଲା ଯେ? କାଁ ହେଲା ଯେ? ହଁ। ଯେତେବେଲେ ଇ ପୃଥିବୀକେ, ହଁ, ନେଇକରି ରାକ୍ଷସ ମାନେ, ହଁ, ସମୁଦ୍ରରେ ଝପେଇ ଦଉଥିଲେ, ହଁ, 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 ହଁ। ଯେତେବେଲେ ଝପେଇ ଦଉଥିଲେ, ହଁ, ସେହି ଦିନ ପ୍ରଭୁ ବରାହ ରୂପ ନେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଏ ପୃଥିବୀକେ ରକ୍ଷା କରିଦେଲେ। ହଁ, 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 ହଁ। ଆର୍ କାଣା ହେଇଛେ? ଆର୍ କାଣା ହେଇଛେ? ଆରେ ନୃସିଂହ ରୂପ ନେ ମୁଇଁ ହିରଣ୍ୟକେ ଚିରି, ତାର୍ ବୁକୁକେ ମୁଇଁ ଫାରି, ତାର୍ ଛାତିକେ ମୁଇଁ ଚିରି। ବାବୁରେ, ନୃସିଂହ ରୂପରେ, ହଁ, ହଁ, ମୁଇଁ ହିରଣ୍ୟକେ ଚିରି। ଆଚ୍ଛା, ଆଚ୍ଛା। କାଏଁ ଯେ? କାଁ ହେଇଛେ? ମୁଇଁ ତ ଭକ୍ତକୁ କଲି ଉଦ୍ଧାର। ନାମ ପ୍ରହ୍ଲାଦ ଅଟେ ତାର। ବୁଝ ଧେନୁ ପାଞ୍ଚେ ବଛା, ଗମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ସଖା, ଆମେ ଜଣେ ଲୋକ ସମୟ ନଷ୍ଟ ନାଇଁ କରୁଁ। ଆଗେ ଯିମା। ବାବୁରେ, ହରି ହେ ବ୍ରହ୍ମାଙ୍କ ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଅର୍ଜୁନଙ୍କ ସୁତ, ସୁତ ଆଗରେ। ଅର୍ଜୁନଙ୍କ ସୁତ, ସୁତ ଆଗରେ। ରସ ଅମୃତ ପ୍ରକାଶ କରେ ନବଧା ଭକତି ଧରି। ଧରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ସେ ତ ଭବ ସିନ୍ଧୁ କଳେ କରି ପରୀକ୍ଷିତ ରେ। ହେ ଭାବଗ୍ରାହୀ ହରି ପ୍ରେମ ପୂଜାରୀ। ରାଧା ପ୍ରେମେ ବନ୍ଧା ହେଲି କିପରି? ରାଧିକା ସହିତ ସହିତ ପ୍ରଥମ କେଳି। ରାଧିକା ସହିତ ପ୍ରଥମ କେଳି। ଶୁକ ମୁଖ ପରୀକ୍ଷ ଦଣ୍ଡଧାରୀ ଶୁଣନ୍ତି ଅତି ପ୍ରେମରେ। ଧରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ ପରୀକ୍ଷିତ ଯେ। ପ୍ରଭୁ ଦୂତୀକେ ମନେ ଚିନ୍ତିଲେ ଘନଶ୍ୟାମ ଯେ। ତ ବାବୁ ମଠ, ଆମେ ଦୂତୀକେ ଟିକେ ଡାକମା। ଡାକ। କାଁ ବୋଲି? କାଁ ବୋଲି? ଏ ମୋର ନଥ ପିନ୍ଧିକେ ମୋର ଡାକଲା ଦିନୁ। ଏ ମୋର ଟିକଲି ମାଖିକେ ମୁଇଁ ଡାକଲା ଦିନୁ। ଏ ମୋର ମନ ସୀତନା ବନାଲେ ସୁନା। ଏ ମୋର ମନ ସୀତନା ବନାଲେ ସୁନା। ଆସ ଗୋ ମୋର ଦୂତୀ ନବୀନା। ଆସ ରେ ମୋର ଦୂତୀ ନବୀନା। ଆଚ୍ଛା, ଆଚ୍ଛା। ବାବୁରେ, ଓ ପିଲା। ଏ ଗୀତ କିଏ ଗାଇଛେ ଜାଣିଛୁ? କିଏ? ଏଇ ଅଞ୍ଚଳର, ଆଚ୍ଛା, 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 ଆଚ୍ଛା। ଏଇ ସୋନପୁର ଡିଷ୍ଟ୍ରିକ୍ଟର। ହଁ, ହଁ, ହଁ। ବିପିନ ଆଜ୍ଞା। ହଁ, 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 ହଁ। ତ ସେଥିଲାଗି, ହଁ, ହଁ, ଆମେ ବତ୍ରେ ବତ୍ରେ ଟିକେ ଯିମା। ଧୀରେ ଧୀରେ। ଏ ମୋର ନଥ ପିନ୍ଧିକେ ମା ଡାକଲା ଦିନୁ। ଟିକଲି ମାଖିକେ ମୁଇଁ ଡାକଲା ଦିନୁ। ଇ ମୋର୍ ମନ ସୀତନା ବନରେ ସୁନା। ଇ ମୋର୍ ମନ ସୀତନା ବନରେ ସୁନା। ଆସ ଗୋ ମୋର୍ ଦୂତୀ ନବୀନା। ଆଉରେ ଏଇ ଅଞ୍ଚଳର ଇ ମୋର୍ ଭାଇ ବି କୃଷ୍ଣ ବାହାରିଛନ୍। ହଁ, ହଁ, ହଁ। ଆଉ ଭାଇ ଗୁଟେ ବି ଗୁଟେ କ୍ୟାସେଟ କଳାକାର ଆଏ। ଯେ ଗାଇତେ ପଦେ ବୋଲେ ଭଲ ତା କାମ ଅଛେ। ମୋର୍ ଭାଇ ଟିକେ ମୋର୍ ସାଙ୍ଗେ ନାଚିବେ। ଆସ ରେ ମୋର୍ ଦୂତୀ ନବୀନା। ଆସ ରେ ମୋର୍ ଦୂତୀ ନବୀନା। ଆସ ରେ ମୋର୍ ଦୂତୀ ନବୀନା। ଲଗେ ଥିଲା ନାକର କୁନା ରେ, ଦିଶୁଥିଲା ଶ୍ଵେତ ସୁନା, ଦିଶୁଥିଲା ସୁନକୁ ସୁନା। ଲଗେ ଥିଲା ନାକର କୁନା ରେ, ଦିଶୁଥିଲା ଶ୍ଵେତ ସୁନା, ଦିଶୁଥିଲା ସୁନକୁ ସୁନା। କେନ୍ତା ଦିଶୁଥିଲା ଗାରେ ବୁଆ। ଆରେ ମୋର୍ ଜୀବନ ଯେ ସହିଛେ। ଏ ପିଲା।